हाय हेलो फ्रेंड्स, तो आम आज पहुँच जाइए ट्रेन से। ड्रेसटा क्या नवाक आसे ड्रेस आमर गोटे मो भाई बाहा किए भाई भाई बाहा टोटाली झामा करवा जो नाचटा हम कि नाच पप्पू गोटे भिडियो बनैଥିଲା ଟୋଟାଲି ମୁଁ ପପୁ ମୁଁ ପପୁଠୁ ବେଶୀ କମେଡି କରିବି ମୁଁ ଯିବି ଆମର ଯାତ୍ରା अरे कौन गोटे कौन डायलॉग कहल ନା ଡାଇଲଗ କିଛି ହବନି ମୁଁ ତାକୁ ଫେମସ୍ କରନ୍ତୁ ତାପରେ ଡାଇଲଗ ହବ ସେଇଟା ଭଲ ଲାଗୁଛି। ନା ନା ଭଲ ଲାଗୁନି ସାଙ୍ଗମାନେ ଏଠି ସପିଂ କରୁଛନ୍ତି। କୋଉଠି ବାହା ହଉଛି ଭାଇ? ମୋ ଦରମା ମତେ ଛିଡି ଯାଇଛି।